အလု <US> ata, ံ use, းမင် follow so, um, းငလာပါသင်္ကန်းစာအတွက်စပါမယ်နော်ဒီနေ့သင်္ကန်းစာရည်ရချက်ကတော့စကားပြောင်းအကြောင်းအရာတွေကိုတိဖို့ရဲပြီးတော့အကြောင်းအရာနဲ့တူတာတွေကိုရွေးဖို့ရဲနောက်ပြီးတော့ဝတ်ကြတွေကိုပြန်ဆီတက်ဖို့တွေရှိပါတယ်ပြီးတော့ဝတ်ကြကိုတင်းတော်တဲ့ကွက်လက်ထဲကိုထည့်ထားလိုက်ပါမယ်နော်နောက်ပြီးတော့နားထောင်မှုမိကွန်းတွေကဇာတော့မိကွန်းပုံစံတွေကအချောင်းရင်းကိုရွေးရတာရှိတယ်အချောင်းအရာကိုရွေးရတာရှိတယ်ပြီးတော့တူတာကိုရွေးရတာရှိတယ်နော်နောက်ပြီးတော့ 디파드 미군이 해마 서여너워짜리고 변시다리 시래. 필요 외 필요하래 와짜고 골라테우태야라 시래. 필요 두라이유다리 바이래 시라 뭐너 이런 제지자야. 학생회 발표회 자세히 밤 늦게 작가 알려주다 인기가 많다. 생활 모습 다음을 듣고 물음에 답하십시오 학생회에서 알립니다 다음 주 금요일에 열리는 동아리 발표회 행사가 올해는 체육관에서 열립니다 작년보다 많은 동아리가 신청을 해서 발표회를 체육관에서 하게 되었습니다. 학생회관으로 가지 마시고 체육관으로 와주시기 바랍니다. 재미있는 공연도 볼수 있으니까 많이 와주세요. 감사합니다. 메고구성세에얘기지지야.다음을듣고무릎에답하십시오로뼈다하네.어빠로나타통ပြီးတော့메고명하고ဖြ이봐.나우ပြီးတော့ဒီလိုမျိုး메고니쇠인바래.အ딴ဖိုင်တစ်ခုမှ메고နှစ်ပုတ်လာ၄မိ.ဒါလေး드리ထားရမယ်.ခုနတော့ကအ딴ကဘာဖွင့်ပြသွားလဲ?ဘာပြောသွားလဲ?ဟောက်생회에서알립니다로뼈다.ဟောက်생회소라바래ဆိုတော့ចောင်းသားအတင်းကိုပြောတာเนาะ.အဲ့တော့ចောင်းသားအတင်းမှအတိပေးအပ်ပါတယ်လို့ပြောတာ.ចောင်းသားအတင်းမှအတိပေးအပ်ပါတယ်. 다음 주 금요일에 나도페 따오지 않으 다음 주 금요일에 열리는 열리다 소라시래 열리다 찐빠라 찐빠의 동아리 발표회. ထုံဟာရီ발표회ဆိုတာကထုံဟာရီဆိုတာကဂျာတော့ကိုဝါဒနာပါရာစိတ်ဝင်စားရာခေါင်းစဉ်တခုခုအတွက်အတူတူအဲ့လိုမျိုးအသင်းလေးတွေဖွဲပြီးတော့အဖွဲ့လေးတွေနဲ့လှုပ်ရှားမှုတွေလုပ်တဲ့အသင်းလေးတွေကိုခေါ်တာထုံဟာရီဆိုတာကအများဖြစ်တော့တက္ကသိုလ်တွေမှာဆိုရင်ဗားအသင်း၊ညာသင်း၊တောင်းတက်အသင်းတွေရှိမယ်၊ရေကူးတဲ့အသင်းတွေရှိမယ်၊ဒါမှမဟုတ်ရင်ကိုရီးယားအကအသင်းတွေရှိမယ်စသဖြင့်ပေါ့အဲ့ဒါတွေကိုထုံဟာရီလို့ခေါ်တယ်ဗားဖျော်ွဲဆိုတာကတော့ဗားဖျော်ဆိုတာကရှေ့ထွက်ပြီးတော့ကိုကအဲ့လိုမျိုး ပြောပြတာ၄စား၄ပါဆိုတော့ရှေ့ထွက်ပြီးပြောတာပေါ့ presentation လောက်တာတို့ဒါမှမဟုတ်ယင်ကိုကအကတွေလေ့ကျင့်ထားတယ်ဆိုရင်ကိုထွက်ကပြတာတို့လူရှေ့ထွက်တာကိုပြောတာပေါ့ထွက်ပြီးတော့ထုတ်ပြန်ကြေညာတာဆိုတော့ဒီနေရာမှာတော့သူတို့ရဲ့ဒီဝါသနာရှင်အသင်းတွေရဲ့တင်ဆက်ပွဲဖြစ်သွားမှာပေါ့ဝါသနာရှင်တွေကအကတွေဆိုရင်တော့အဲ့ဒီအကတွေကိုကပြမှာပေါ့เนาะအဲ့ဒီတော့ဒေါငားကြီး발표회행사행사အဆရာကအထူးအစီအစဉ်အစီအစဉ်ပေါ့အစီအစဉ်အခမ်းနားအစီအစဉ်ကဩရေဒီနေ့ 어 뒷입어 호 올해 뒷 체육관에서 열립니다. 체육관 악사용 악사용의 맞은 밤에 바비어도 래 다음 주 금요일에 열리는 동아리 발표회 행사가 올해는 체육관에서 열립니다. 알러나도바에 따자니 마시해 나루바에 따자니 맞이 밤에 와던 나신 데니 예 띰사 보헤리 뒷 띰사 보헤리 소리에 두시 세가. ดิหนิก็တော့โอเดนึดิหนิก็တော့ဆိုแล้วบาเลยมะหนิก็ไม่ดูุุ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  ป่วยออกได้ဆိုတာကဆိုပါဆို3-4သိန်းရှိတယ်ဆိုတော့ဒီနားလေးမှာလုပ်လိုက်မယ်ဒီခမ်းမမှာလုပ်လိုက်မယ်ပေါ့။ရှောက်တဲ့အသင်းတွေကများလာတဲ့ခါကျတော့ဟာဒီမှာမရတော့ဘူးဟို yoğun မှာလုပ်ရအောင်မယ်ဒီ yoğun မှာလုပ်ရအောင်ဖြစ်လာတဲ့ဒီလိုအခြေအနေမျိုးဖြစ်ပါတယ်။အဲ့တော့작년보다문의동가첫명아빠တဲ့အသင်းတွေက신청을해서셔우타져တဲ့အတွ적좀몰로신영베져တဲ့အတွ적좀몰로발표회를디띤셋뽀웨고တဲ့체육관에서하게되었습니다.체육관바레 아까사용마넣ဖိ S <S <ess> ု့실패게데어제는이디로빵래도아래어제는이디로판라래어장판라래소인주마바오통래소러개퇴다소레그라마오통네เนาะ아까사용마넣ဖို့실패바래데나우삐러학생회관으로학생회관짜우다카마짜우다카마고카지마시고마도와베네짜우다카마고마도와자베네체육관대로와주시기바랍니다아까사용고라세체마레เนาะ아이러 အော်မန်လုံ well. awesome းနေကြច right? ောင်းသားခမ်းမဖြစ်ပါလိမ့်မယ်အဲ့ဒီတော့ចောင်းသားခမ်းမကိုမသွွားကြပါနဲ့မသွွားကြဘဲနဲ့ဒီအက္ခစားယုံဘက်ကိုလာပေးကြပါလို့ပြောထားတယ်เนาะဂျေမီနန်공연도အဲ့ဒီတော့재미있다쇠ဝင်စားဖို့ကောင်းတဲ့ပျော်ရွှင်မှုကောင်းတဲ့တက်ကြွစရာဖြစ်တဲ့အဲ့လိုမျိုးဂျေမီနန်뭐지야라래ဖြစ်နေတာပေါ့တကယ်လို့ထုံကားဒီတွေကလူရှင်းတော်ထုံကားဒီဆိုရင်ပြက်ဆက်လေးတွေတို့ခင်ပါပေါ့ဟုတ်တယ်ဟုတ်အဲ့ဒီတော့ဂျေမီနန်쇠ဝင်စားဖို့ကောင်းတဲ့ပျော်ဖို့ကောင်းတဲ့เนาะပျော်စရာကောင်းတဲ့공연 တင်ဆက်မှုတွေဖြောပြတင်ဆက်မှုတွေကို볼수있으니까찌나이마ဖြစ်တဲ့အတွက်ကြောင့်မို့လို့ဘလိုပြောလဲ볼수있으니까လို့ပြောတဲ့찌나이마ဖြစ်တဲ့အတွက်ကြောင့်마니와주세요.아냐지라베자봐.면냐라자봐.เนาะ감사합니다.찌스띠마레လို့ပြောထားတယ်။러러셋티야메곤못시디우.투ဖွင့်ပြထားတဲ့အတန်ဖိုင်ကိုကျသွားရှင်းပြလာဆိုတော့메곤팻지지야အောင်.여자가메인클리까그래.အခုဒီဒါကတော့ဟို 알에창에이로묘상박스들이가니트와드어단묘핏마버노디메잉글이가바창모루디어창야오벼니드래소다이아기르하다스가벼라버이아기하다스가벼래디메잉글이가바창모루디스가오벼니라래소다고유에바래소러디메잉글이가바루자고알로묘터편찌냐라래찌지야오신청방법을말해주려고신청 အပလိ da, ုက်လိ lo, uta, ု့တာလျ ho, no? ှေ Ay, do, ာက်ထာ me, no, းတ ah, ာလျှောက so ်ထားတဲ so ့ညီလန်းကိုပြေ so ာပြမလို့မာ <laughs> းတဲ ra, ့သူသာ so းပြောပြတာမားတ so, ဲ့သူသားပြောပြတာမဟုတ်ဘူးเนาะပြောပြတာအဲ့တော့လျှောက်ထားတဲ့ညီကဘယ်လိုလျှောက်ရမလဲเนาะဒီမှာအာထားပါတော့ဖြောဖြေပွဲမှာပါဝင်ချင်နေဆိုရင်ကိုကတက်ကြမယ်ဆိုရင်ဘယ်လိုလျှောက်ရမလဲဘယ်ဟာလျှောက်ရမလဲဆိုတော့လျှောက်ထားတဲ့ညီလန်းကိုပြောပြမလို့တဲ့နံပါတ်1ကကြတော့ဟင်းစား장소로알려주려고행사장소အခမ်းအနားနေရာ အခန်းသားနေရာအထူးအဆီစဉ်ရှိတဲ့နေရာပေါ့နေရာကိုပြောပြမလို့အလျောကြီးလျှောကိုအလျောကြီးလျှောကို말해주려고အဲ့အတိုင်းအကုန်လုံးပြောပြတယ်ဆိုတဲ့အထက်ပဲဖြစ်ပါတယ်အဲ့တော့နေရာကိုပြောပြမလို့တဲ့နောက်ပြီးတော့행사날짜내일뽜옛နေ့옛뽜야베နေ့မှာလုပ်မယ်ဆိုတဲ့နေ့ကို ဆုံးထားတာတက်မှတ်တာနေ့တွေတက်မှတ်နေငါတို့ဒီနေ့လောက်ရင်ကောင်းမလားဟိုနေ့လောက်ရင်ကောင်းမလားတက်မှတ်နေတဲ့အတွက်ကြောင့်မို့လို့တဲ့နောက်တစ်ခါကျတော့ပေါ်မတဲ့သ더많은신청을받고싶어서ပို့ပြီးတော့များပြားတဲ့လျှောက်ထားမှုတွေစရင်ပေးမှုတွေကိုလက်ခံရယူချင်လို့တဲ့အဲ့တော့ဆိုပါဆိုပွဲတစ်ခွခုတ်မယ်လျှောက်တဲ့သူက၃လခွပဲ၃လတင်းပဲရှိတယ်ဆိုအာထက်ပြီးတော့လျှောက်ကြပါအောင်ပေါ့နော်နံပါတ်လေးရအဲ့လိုထိပဲဖြစ်ပါတယ်ပို့ပြီးတော့များပြားတဲ့လျှောက်ထားမှုတွေကိုလက်ခံရရှိချင်တဲ့အတွက်ကြောင့်ဆိုတော့အဖြေကဘယ်လိုဖြစ်မလဲ ပြဘလ <pegar lifting labor ations> <joking in 여> ောက like ်ဖ <osaur> ြစ <for h> <ination> ်မ <ifier> ှာလဲကျမတို့ဖြေရအခဏ၄ညကိုပြောပြတာဟုတ်တယ်မလားငါတို့တွေပုံမှန်ကကျောင်းသားခန်းမမှာလုံဝင်မြဲဒီတစ်ခါတော့ဗာလဲအားကစားရုံမှာလုံမြဲခိုးဘက်ကိုမသွားနိုင်တော့ဒီဘက်ကိုလာခဲ့ဆိုတော့ဘာပြောရလဲည4ကိုပြောတာဖြစ်တဲ့အတွက်ကြောင့်မလို့ဖြေရနံပါတ်1ဖြစ်ပါတယ်နော်ဖြေရနံပါတ်1ပေါ့အဲ့တော့ကျမတို့နောက်တစ်ပုတ်ရှိအောင်မြဲနောက်တစ်ပုတ်ကနောက်တစ်ပုတ်ကိုထပ်ပြီးကြကြည့်အောင်들은내용과같은것을고르십시오.꼬짜လိုက်때나통လိုက်때အကြောင်းအရာ ਨੇ 투라우를유외바레.에러쿠나탕라이다다.ဟုတ်တယ်မလား?အเจ้าအတင်네းမ네ှပြင်ညာအပါတယ်ဗညာဗညာဗော။ဒါက쿠နာထောင်လိုက်တာ။ဒီအเจ้าရာနဲ့တူ라우ရွေးခိုင်းတယ်ဖတ်ကြည့်ကြအောင်နော်။ခုမျိုး일에행사신청을받습니다.အားလေ네။တောက်짜နေမှာအခမ်းအနားအတွက်စည်ရင်ပေးခြင်းလျှောက်ထားခြင်းတွေကိုလက်ခံတယ်။တောက်짜နေမှာဖောင်တင်လို့ရတယ်လို့ပြောတာပေါ့နော်။တောက်짜နေမှာဖောင်တင်လို့ရတယ်။တောက်짜နေမှာစည်ရင်ပေးလို့ရတယ်။အားတောက်짜နေမှာရှောက်ထားလို့ရတယ်တဲ့။နံပါတ်2ကကြတော့공연은이번주에볼수있습니다. ดีปวยโอ้เนี่ยดีตะบะมา2ดีตะบะมาบ่เนาะ I want to ดีอัพแต่บะดีเยตะดับบะจี้รู้ได้บะเร่ปวยนี่มาบาပြောท่าเลย to do รู้ပြောท่าเลยဟုတ်တယ်ဟုတ်အဲ့တော့ to do นาวิบะมาจิゃไม่หาตัวบาเลย I want to လို့ပြောတဲ့အတွက်จอมูဒီကောင်းมาတာပေါ့ဟုတ်တယ်ဟုတ်နောက်ပြီးတော့တောက်จานนี่มาฟองလက်ขั้นเนี่ยဆိုတော့เจ้าหยาดีด้านมาบ่อูဟုတ်တယ်မလားဒီတော့ဒါလဲမဟုတ်ဘူးဆိုတော့နောက်တစ်ခုကြည့်ကြည့်အောင်နောက်တစ်ခုကอ่า 정나카마아테마데학생회관에서정나카마마동아리발표회를합니다.정나카마소레니아เนาะ정나카마소레니아마디와다나신아테니에발표회발표회오오블로카몰레틴샛뽀에버디니아마로틴샛뽀에လို့ပြောတာမှာဗောနော presentation ဆိုတာ틴샛뽀에လို့လုပ်မယ်တဲ့ဆိုတော့ဘယ်မှာလုပ်မယ်လို့ပြောတာလဲ체육관လို့ပြောတာဟုတ်다호체육관လို့ပြောတာဆိုတော့ 체육관으로벼다서서디강가모호고투아디니아마하싱회관으로벼래드어자모로구나도마대대마바빠라래카지마시고로빠라래장자카마오못도네로빠라래오타호장자카마오못도네로빠라하래서넘버3아모호넘버4미닛동가탓파일표로신청한동아리가많습니다미닛동가탓디프레젠테이션을샾타래두리사영베래두리많아래미닛동가탓보많아래오타므라디마래투벼래리

나도 운동 좀 해야 하는데, 수미 씨는 요즘 무슨 운동 하세요? 저는 인터넷으로 요가 수업을 듣고 있는데, 생각보다 괜찮아요. 아, 인터넷으로 운동을 하면 집에서 할수 있으니까 좋겠네요. 네. 그리고 어려우면 화면을 멈추고 자세히 볼수 있어서 좋아요. 필요하면 다시 봐도 되고요. 맞아요. 또 시간이 없으면 밤늦게 하거나 아침 일찍 해도 돼요. ဒီဒီဘုတ်ကဘာပြောထားလဲမိခွေးလေးတစ်ချက်လှက်ကြည့်လိုက်မယ်နော်အဲ့တော့သောက်မှုတ်တက်ကို물로매덮하십시오ပဲเนาะအောက်ပါတော့နားထောင်ပြီးတော့မိခွေးမြောင်ကိုဖြေးပါယောက်ျားလေးကအရင်ပြောထားတယ်ဘာပြောထားလဲ나도운동좀해야하는데အဲ့တော့ငါလဲအကစားလောက်ရမှာဆိုတော့ကိုဟာအကစားလောက်ဖို့လိုအပ်နေပြီဒါပေမဲ့မလောက်နိုင်သေးတဲ့အခါမှာတခခုလောက်ရမယ်ဆိုတာသိတယ်ဒါပေမဲ့မလောက်နိုင်သေးတဲ့အခါမှာညီးတွားတဲ့ပုံစံနဲ့ဘာလို့ပြောလဲဆိုတော့나도해야하는데အဲ့လိုပြောတယ်나도 해야하는데갈래내려와마갈래살이째야오매애르며불로여유쥐띄어레ပုံ선네갈래내려와오마လို့ပြောရင်나도해야하는데갈래내려와오마나도운동좀해야하는데갈래악사내려와마아구옆에니아리데고리랜네버떠야라라센못비유소인나도운동좀해야하는데수미씨는요즘무슨운동하세요수미야아쿠들어바악사올놓니더래애로메잉글이야펴데 저는 인터넷으로 요가 수업을 듣고 있는데 저는 인터넷으로 쯔마가로 인터넷 아니 요가 수업 요가 수업 요가 등한사번어 요가 등한고 듣고 있는데 나타온 일데 알라 요가 등한 오 나타온 일데래 요가 띠비 아니워 남한 허니래 유튜브 간이어너 알라 알아뷰 나타온이라 래 생각보다 괜찮아요 생각보다 괜찮아요 티나라 태스니 비니래. 아,테나라한테아쉽게래.별로별래.싱가포다괜찮아요래.맹글이가또온라인가니이요가클래스고또나타온데.또테나라한테아쉽게래.그래서여자애가그러더라.아,인터넷으로운동을하면집에서할수있으니까좋겠네요.응?봐봐도안래.아,아,그래서어뭐나이다음에아 อินเทอร์เน็ต으로인터넷가니오린인터넷고어통주삐러버าะเนาะ인터넷고어통주삐러디니야마투됴쳇네우로소라다고어통주삐러인터넷고어통주삐러운동을하며운동을하며아가자고넣을때소ရင်집에서할수있으니까에이마를을요야돼애저죠몰로집에서할수있으니까좋겠네요아까오나버어심비마버나여자들이아짜래봉네됴됴버아로메인글이가데그리고홀데삐러 어려우면내내카케라의아카마서인뭐고라이를나와막혔တဲ့하မျိုးလေး들이싫이래서인화면을멈추고화면어컴디라스스크린으로 TV 스크린으로판단병을보여다봐.디스크린고판단병을멈추고얍삐러.허되믈라.얍삐러차세히볼수있어서아띵색짓으려.허되믈라.시아마가고시마텐이래.호어븨마서인뭐시아마고 ရုပ်အားတစ်ခုလောက်ပြရတဲ့ဆိုရင်ကိုက లై ท์လှုပ်လို့မတက်တဲ့ခါမှာတော့အဲ့တဲ့သူပြီးသွားတယ်ဟုတ်တယ်မလားထပ်လှုပ်လို့မရအောင်ဒါပေမဲ့ TV နဲ့ဆိုရင်တော့ဘာဖြစ်လဲရက်ပြီးတော့ကိုကသေချာကြည့်ပြီးတော့ లై ท์လှုပ်လို့ရတယ်တဲ့ခြားဆဲဟီး볼수있어서အသေးစိတ်ကြည့်လို့ရတဲ့အတွက်ကြောင့်မလို့ဂျိုရော်အဲကြိုက်တယ်သဘောကျတယ်အဆင်ပြေတယ်ပေါ့နော်အဲ့တော့ရုပ်ကြမ်းလေးဆက်ပြောတယ်ဖီဒီယို하면လိုအပ်တယ်ဆိုရင်သာရှိပါတော့တယ်ကိုရောနောက်တစ်ခေါက်လဲထပ်ကြည့်လို့ရတယ်ဟုတ်တယ်မလားလိုအပ်တယ်ဆိုရင်ပြန်ပြီးတော့ rewind လုပ်ပြီးတော့နောက်တစ်ခေါက်ပြန်ကြည့်လို့ရတယ် 맞아요.레맹리야.ဟုတ်တယ်. तो 나올피. तो 소라나올피လို့ပြော다.나올피.시간이없으면အချိန်မရှိတဲ့အခါကျရင်밤늦게하거나거나거나. dilo လောက်다ပဲဖြစ်ဖြစ်홀로လောက်다ပဲဖြစ်ဖြစ်ပေါ့. Alors အချိန်မရတဲ့အခါကျရင်시간이없으면အချိန်မရတဲ့အခါကျရင်밤늦게하거나. Alors 냐나지ပေါ့.အိမ်မ냐8칸이냐12나이12나이이마လောက်다ပဲဖြစ်ဖြစ်아침일찍.맨애어서지해도돼요.롤롤을야래. 해도돼요.뒤로넣으러래야래.아라냐네대강넣으인래넣.다만뭐맨앞소위넣으러래야래대.다들어심지다들이고ပြော도라ပေါ.아이러메고네팻지므라.두사람이무엇에대해.루녀악가두사라미무엇바에대해.바네빋따삐러루녀악가바네빋따삐러이야기하고있는지뼈네드래소라.이야기하다색가ပြော다.이야기하고있다.색가ပြောနေ대.이야기하고있는지색가ပြောနေ대래소라고대. ย้วยบ่าเด้สรย้วยจิจิอ่ะตรุเนี่ยเอาบ่าจองပြောနေတာလဲတဲ့အင်ကီအင်းနဥန်ဒုံအဲ့တော့ရေပန်းဆားနေတာအင်ကီဒါဆိုတာလူကြိုက်များနေတာလူကြိုက်များနေတဲ့အားသာချက်အကြောင်းねလူကြိုက်များနေတဲ့အားသာချက်အကြောင်းလာနောက်ပြီးတော့ဥန်ဒုံလုပ်하는이유အားသာလောက်ရတဲ့အကြောင်းယင်းငါဘာကြောက်အားသာလောက်တယ်ပေါ့ငါလှားဖို့အတွက်လာငါစမ်းပါဖို့အတွက်လာပေါ့เนาะအားသာလောက်ရတဲ့အကြောင်းယင်းねဒီနှစ်ခွလုံးကမဟုတ်သေးဘူးလို့ထင်ပါတယ်နည်းနည်းထပ်ကြည့်ကြရအောင်အင်တာနက်သွားဘယ်좋은점အင်တာနက် လက်ချာတွေပေါ့သင်္ကန်းစာတွေပေါ့အင်တာနက်သင်ကန်းစာတွေရဲ့အာသာချက်ဒိုမ်점수라가 cao 더ချက်မလားအာသာချက်တွေအင်တာနက်သင်ကန်းစာရဲ့အာသာချက်တွေတဲ့နံပါတ်၄ကြာတော့ internet 쓰로많이하는일인터넷ကိုအသုံးပြုပြီးတော့ internet 쓰로많이အများကြီးဟာနေလောက်ကြတဲ့အလုပ်တွေအဲ့တော့များများလုပ်ဖြစ်တဲ့အလုပ်တွေပေါ့ internet ကိုသုံးပြီးတော့များများလုပ်ဖြစ်တဲ့အလုပ်တွေ ਆ ပါတယ်ရှိမလဲပေါ့ဆိုတော့အဖြေရဘလို့ရှိမလဲဖြေတာဖြေရမှာပေါ့ဟုတ်တယ်ဟုတ်ဖြေရနံပါတ်၃ဖြစ်ပါတယ် ရမယ်နော်အဲ့တော့နောက်တစ်ခုထည့်အောင်မယ်နောက်တစ်ခါ들은내용과같은것을고르십시오.ကိုနားထောင်လိုက်တဲ့အကြောင်းအရာနဲ့ကိုကြားလိုက်တဲ့အကြောင်းအရာနဲ့ဗာလေတူတာကိုရွေးပါတဲ့။တူတာကိုရွေးပါဆိုတော့찌찌အောင်여자는요가를배우고있습니다.레발런နည်းလေ.မိန်းကလေးက요가를သင်ယူနေတယ်တဲ့။요가를သင်ယူနေတယ်ဆိုတော့ဒါမိန်းကလေးက요가를သင်နေတယ်ဆိုတော့ဒီမှာ봐ပြောသွားတယ်။ အမေကအင်တာနက e ်ကနေယောဂသင်တန်းကိုနားထောင်နေတယ်လို့ပြောထားတာဆိုတာဒါမှန်နေပြီဟုတ်တယ်ဟုတ်။ဒီอาဖြစ်မှာပါအဖြေကနံပါတ်1ဖြစ်နိုင်တယ်ဒါမှမဟုတ်ဆက်ပြီးတော့မိခွန်းကိုအများတန်းဆုံးအောင်ဖတ်ရအောင်နော်နံပါတ်1ကဘာပြောလဲ남자는운동을열심히하고있습니다.남자는역자리가운동을아그사하고쪼조사사လုပ်နေတယ်ယော열심히하고있습니다.화별래나도운동좀해야하는데소레ဒီစကားရဲ့ literal အဓိလို့သွားတာမလုံနိုင်တဲ့ခါမှာ ตุเมะเอาท์เดอะคามาเล้าวะเมซอราอูติเดดาแมะမလုံးနိုင်တိရဲ့ခါမာညီးတွားရဲ့လေသန်းနဲ့ပြောတာเนาะဆိုတော့ဒီညမှာချូចိုးသာသာလုံးနေတယ်ဆိုတာကဒီစကားเนี่ยမแอဆတ်ဘူးပေါ့အဲ့တော့ဒီဟာမဖုတ်မဟုတ်ဘူးနံပါတ်3ကจรော여자는남자와같이운동을할겁니다할겁니다လုံးလိတ်မယ်လို့ပြောတာမိန်းကလေးကယောက်ျားလေးနဲ့အတူတူအားကစားလုပ်လိတ်မယ်ဒီတဲမှာငါနေနေအတူတူအားကစားလုပ်ရအောင်ဆိုတော့တခုံးမပါဘူးဟုတ်တယ်ဟုတ်အဲ့တော့နံပါတ်3ကလည်းမဖြစ်နိုင်ဘူးနံပါတ်3ကဘာပြောထားတာလဲ 맨글리가 여자린에 여자는 남자와 같이 둘루 운동을 할 겁니다. 아가사러이멜로 별래르자 말에 남송도 보가자로 남자는 여자에게 여자리가 맹글리고 운동을 소개했습니다. 아가자 듣고고 메사비 헤래 아가자 하수라고 메사비 헤래 벨로 아가자 보아아수가 아니라 블루니래 버. 알아가고메사래 소개했습니다 메사래다 다음을 듣고 물음에 답하십시오. 작가님의 책이 외국인들에게 인기가 많습니다. 어떤 책인가요? 한국인의 재미있는 생활 모습에 대한 책이에요. 방에 신발을 벗고 들어가거나 음식을 자를 때 가위를 사용하는 것처럼요. 그런데 어떻게 이런 책을 쓰셨어요? 제가 호텔에서 일했는데 그때 외국 손님들이 한국에 대한 질문을 많이 했어요. 그래서 이런 책을 생각하게 됐죠. 그렇군요. 두 번째 책도 준비하고 계세요? 네. 외국인들에게 알려주고 싶은 것이 아직 많아요. 이번에는 한국의 아름다운 장소를 소개하는 책을 써 보려고요. 봐봐사별가 <목소리도> 작가님의 책이 사아대학교또작가사로누냐를또 특극후고 을때 둘이 거디마라 봐요. 바로 세야 배피마 세야의 사우가 작가님의 책이 세야의 사우가 외국인들한테 외국인들에게 냉한 자다리이지 마 냉한 자다리이지 마 인기가 많습니다. 이번 사안이 말해 루제니아니 말해 이러 인기가 많습니다. 그래서 글로멜시마에게서 라릴라이라고 어 뚫어서 가네 바다 앞장에는 냉 자다리이지 마 이번 사안이래 루비 마마 뭐 담에.

ခုလိ alive, a splash, a alive, food, ုဟာပဲဖြစ်ဖြစ်ဒီလိုဟာပဲဖြစ်ဖြစ်ဒီလိုလှုပ်တာပဲဖြစ်ဖြစ်ဟိုလိုလှုပ်တာပဲဖြစ်ဖြစ်ခေါ်နာเนပြောတာအဲ့တော့အခန်းထဲဟိုဖနှတ်ချပြဝင်နာမျိုးပဲဖြစ်ဖြစ်ဦးမ်ရှိခ을자를때사다우들이고ဒီလိုမျိုးဖြက်ညှက်တဲ့အခါမှာတဲ့နော်ကာ위를사용하는것처럼ညှပ်ကတ်지요동부다မျိုးပေါ့နော်ကတ်지요동부တချို့က자로ကတ်지၄바리ဆိုရင်ဓား၄ကတ်지၄ကိုသပွဲဖို့သမင်းသပွဲဖို့မတင်အောင်ဆောက်ရရှိမှာတို့ရောဘယ်လိုလဲ အခန်းထဲဝင်တဲ့အခါကျရင်ဒီလိုမျိုးဖဏတ်ချုပ်ပြဝင်တာမျိုးပဲဖြစ်ဖြစ်ကိုရီးယားရဲ့နေထိုင်မှုပုံစံလေးပေါ့နော်။နောက်ပြီးတော့အစားအသောက်တွေကိုဖြတ်ညှက်တဲ့အခါမှာကတ်ကြီးကိုအသုံးပြုတာမျိုးပေါ့။ဒါမျိုးတွေသူရေးတာပါလို့ပြောတာ။အဲ့တော့ main လေးဆက်မေးတယ်။그런데어떻게이런책을쓰셨어요?그런데 dilo ਨੇ ဒါနဲ့เนาะဒီမှာတော့ဒါနဲ့어떻게ဘယ်လိုလောက်ပြီးတော့ဘယ်လိုလောက်ပြီးတော့ dilo စာအုပ်တွေ이런책 dilo စာအုပ်ကို 쓰셨어요, 예게랄래. 다네, 별로원이 별로 딜로사우고 잎시다래. 슬어, 여 자리 앞요래. 제가 호텔에서 일했는데, 쟤나 호텔 말로 로케라 그때, 에리롱아리 외국 손님들이, 냉연자 애들, 냉자다애들리고 냉연자다 애들리고 아래. 한국에 대한 질문을 많이 했어요. 한국에 대한 질문. 코리안에 빠다래 미곤이고, 미안하지, 미개자래래. 그래서, 이런 책을 생각하게 됐지요. 그래서 알아 장물로 뒤로 싸우고 생각하게 됐지요. 수라가 개 되다 서 뒤로 러브 장판 아래 보 뒤로 러브 럭셔래 뒤로 러브 장판 아래 보 알아 뒤로 싸우고 리고두뚜 이미 너 아래 루비어라. 그렇군요. <목소리나> 어 뒤로 고맹리아별 뒤로 고두 번째 책도 두이 하며 싸우고 가요. 준비하고 계세요. 빈센디들아, 준비하고 계세요. 준비하고 있어요, 롬비라아어드리하면사어고 빈센디들아, 요 자리에 밥실에 네 외국인들에게, 혹게 난간 자다리고 알려주다 뼈뼈치나. 난간 자다리고 뼈뼈치네 알려주고 싶은 것이 야 우리가래 아직 많아요. 우리 며칠 안 이래. 서로 이번에는 드리카마로 한국의 아름다운 장소. ကိုရီးယားရီးအသားရလှပတဲ့နေရာတွေကိုဆိုးခဲ하는ချက်အာမိတ်ဆပ်ပေးတဲ့စားအုပ်ကိုသောဖို့လို့ပြော고요။ယေကြည်ချင်းရဲ့ယေကြည်မလို့တစ်ခုလောက်ဖို့ရည်ထားတယ်ဆိုရင်ဘယ်လိုပြောလဲ။ရေဂိုယိုလို့ပြောတယ်။အဲ့တော့ဒီလိုစားအုပ်မျိုးကိုယေကြည်မလို့ပါဆိုပြီးတော့ပြောထားတယ်နော်။အဲ့တော့သူတို့ပြောထားတဲ့အကြောင်းအရာရဲ့ねကျမတို့ကမိကွန်ကောင်းစင်တစ်ချက်ကြည့်ကြအောင်။အမြဲတမ်းအဖြေတစ်နှစ်၃လိမယွေးခင်မှာမိကွန်ကောင်းစင်လို့ပေါ်လေးကိုကြည့်ကြည့်လိုက်နော်။ 다음을 듣고 아빠로 나를 밀어 미금이하고 비바로별하래. 디마 남자가 이 책을 쓴 이유 여자리가 디사하고 이해를 잡이. 여자리가 디사하고 이해를 잡이는 유일하래. 여자리가 바정 디사하고 이해를 봐. 어, 나지자 글을 쓰는 것을 좋아해서 사이야 라우자일로. 아 글을 쓰는 것을 좋아해서 사이야 라우자일로 그래. 네네리 사비로 파지지야. 특별한 이야기를 쓰고 싶어서. 투차တဲ့အကြောင်းအရာတွေကိုရေးခြင်းလို့ထူးခြားဆန်းပြားတဲ့အကြောင်းအရာတွေကိုရေးခြင်းလို့တဲ့။နောက်ပြီးတော့ဟန်ဂု문화에대한ကိုရီးယားယဉ်ကျေးမှုနဲ့ပတ်သက်တဲ့애들한ကိုရီးယားယဉ်ကျေးမှုနဲ့ပတ်သက်တဲ့체기인기가있어서사옥들이가루짝냐နေလို့အလူဟိုလက်တလုံးပါဗောနောကိုရီးယားယဉ်ကျေးမှုနဲ့ပတ်သက်တဲ့사옥들이가루짝냐နေတယ်။ငါလည်းရေးဦးမှာပဲပေါ့။အဲ့လိုမျိုးလား။နောက်ပြီးတော့ဟန်ဂု사람의생활모습을소개하고싶어서 ကိုရီးယားလူမျိုးတွေရဲ့နေထိုင်မှုပုံစံကိုမိတ်ဆက်ပေးခြင်းလို့ကိုရီးယားတွေကဒီလိုနေပါတယ်ဒီလိုစားပါတယ်ပေါ့အဲ့တော့ယောက်ျားလေးကဘာကြောက်ဒီစာအုပ်ကိုယူလာလဲ။စာရေးရတာဝါသနာပါလို့လား။အဲ့လိုမျိုးတော့မဟုတ်ဘူးနော်။အဓိကကပါလဲ။ကိုရီးယားလူမျိုးတွေရဲ့နေထိုင်တဲ့ပုံစံကိုသူကမိတ်ဆက်ပေးခြင်းဖြစ်တဲ့အတွက်ကြောင့်အဖြေကနံပါတ်4ဖြစ်ပါတယ်။အဖြေက4ရမယ်နော်။အဲ့တော့နောက်တစ်ခုရှိလိမ့်မယ်။들은내용과같은것을고르십시오။ကိုနားထောင်ထားတဲ့အကြောင်းရာနဲ့တူတာကိုရွေးပါအဲ့ရေးကြည့်အောင်။ 아 여지야 남자는 호텔에서 일을 한 적이 있습니다. 여자리가 호텔만 어물럭 부려. 옳 여자리가 호텔만 어물럭 부막 빠네. 두아 호텔만 어물럭 해도 nga 라라라 피야 디강 치나이 마레. 에이러 서운티로 팻야메서 라 나루보를 팻지 라 남자는 외국 사람에게 질문을 많이 했습니다. 여자리가내ို다်고 미국에 많이 메케데. 투아 여자리가 내ို다်고ံ 미국에 많이 메케데. 남자는 외국 사람에게 질문을 많이 했습니다. 나르크가 남자는 외국인을 위한 책을 여러 권 썼습니다. 역자리가 아래 냉은 자다 아두에 응? 외국인을 위한 냉은 자다 아두에 책을 싸우고 썼습니다. 얘기해래. 아 뒤로 왜 비어있나? 엄마는 이리래. 라임은 바비래 여러 권. 여러 권 쓰라가 어 이입냐? 아소아오 비라 너. အဲ့တော့တအုပ်တည်းမဟုတ်ဘူးဆိုတဲ့အထက်ပဲအုပ်ရည်များစွာရေးခဲ့ဒီမှာ봐ပြောတော့လဲဒုတိယမြောက်စာအုပ်ရောပြင်စစ်နေသလားလို့ပြောတယ်စာပါလဲအခုမှတအုပ်ပဲရေးဖို့တေးတာအဲ့တော့ဒီနေ့မှရောတော့ကောင်းလို့ပြောတဲ့အတွက်ကြောင့်မလို့နံပါတ်3ကမှားသွားတာပေါ့နော်နံပါတ်4ရော남자는앞으로외국문화에대한책을쓸겁니다여자는앞으로실쇼투아봐လောက်မလဲဆိုတော့နိုင်ငံ자의ရင်지မှု외국문화နိုင်ငံ자의ရင်지မှုနဲ့ပတ်သက်တဲ့စာအုပ်ကိုရေးလိမ့်မယ်투아실쇼봐오ရေးมาလဲ ကိုရီးယားနိုင်ငံရဲ့တာယာလှပတဲ့နေရာ၄မျိုးအကြောင်းရေးမှာဟုတ်တယ်မလားကိုရီးယားနိုင်ငံရဲ့တာယာလှပတဲ့အကြောင်းနေရာ၄မျိုးအကြောင်းရေးမဲ့ဟာပြည်ပအရင်ချင်းမှုနိုင်ငံခြားရရင်ချင်းမှုလို့ပြောတဲ့အတွက်အကြောင်းမလို့နံပါတ်၄လည်းမဟုတ်တော့အဖြေကဘယ်လောက်ဖြစ်ရမလဲဖြေရနံပါတ်7ဖြစ်ပါတယ်ယောက် जा လေယာဉ်ဟိုတယ်မှာအလုံးလှုပ်ဖူးတယ်ဆိုတာအဖြေပေါ့ရမယ်နော်အဲ့တော့ကျမတို့လေ့ကျင့်ခန်းနေလည်းကြီးကြည်ကြည်အောင်လေ့ကျင့်ခန်းကခုနကကျမပြောသလိုပဲ 아운동좀해야하는데라사가호송나송나와비다이메블루ပြောတာလေအဲ့လိုမျိုးစကားကိုတင်ဝင်သွားပြီးရေရွညည်သွားတယ်လို့ပြောတဲ့အခါမှာ ତମର ହେ 야하는데 ସ 라တော့ ନେ ଆ 공부좀해야하는데운동좀해야하는데 ତମର ହି 니까건가니비ဆိုရင်바리လောက်래호နောက်နေ့အတွက်송ဖြက်쳇딜플랜နေ차레아나다로우와마나호와လ로우와မဟုတ်တယ်မလားအဲ့တော့운동좀해야하는데가가성라성라아할렐루야ဝါဝါအဲ့လိုပြောတာနော် 나 o w 생각보다 괜찮아요. 다리가 생각보다 좋아요. 생각보다 괜찮아요. 나면이불 생각보다 별로예요. 리야 생각보다 괜찮아요. 하게 되었습니다. เก๋되었습니다.그래서가특쿠쿠놓포어당판라래로ပြော다เนาะ하게되었습니다.뒤로놓포핏라게래.아베두베와가매썹베로쿠디아오라비로얼로놓포핏라게래.쿠디아마아จอง라떵포핏라게래.사다피특쿠쿠아จอง판라래소인주마루와게되었습니다.오똑마래.야면เนาะ.아이러퍼텟메군니떵떵썹비로나퍼찌지야야오. 관심이 생기다 걸어서 다니다 사고가 나다 운전하다 조용히 조용하다 함께하다 이야기하다. 매공해 받지지 않어. 이어서 매공 강운데 지지야. 다음을 순서대로 다음을 순서대로 아바로 생라이드 맞. 계만간소와어신라이만간소바이오라다스라씨타다라고떨어다.어빠로고어신라이만간소아씨타다래하우쥐바서라바메곤래서라디로묘가나타라소위메곤리와자리장비타래.애이리장고아구투아다만어우머시타오주마로와바다오변비로만어우변시베야마버.에이러팟찌찌야오가가바됴래서라그래서다장불로건강에관심이생겼습니다. 짬마유세균사라래.ตะครุคู่โก세균사라래.소인시마에어를테태동네.건강에관심이생겼습니다.짬마유세균사라바비데.짬마유도세균사무가뽀빠우라래.루동네.건강에관심이생겼습니다.다정모로짬마유고세균사라바레.넘아닛까내일부터문화평화사비로회사에걸어다닐겁니다. 나방안사ပြ rition, the the ီးတေ <persever potato> ာ့အလုပ <Air> <ries> ်သွားတဲ့အခါကုမ္ပဏီကိုခေါ်တော့တန်း이다လမ်းလျှောက်ပြီးတော့သွားတယ်လာတယ်အဲတော့လမ်းလျှောက်ပြီးတော့သွားလာမယ်နတ်ဖန်အစားပြီးတော့ကုမ္ပဏီကိုယုံကိုလမ်းလျှောက်သွားမယ်တဲ့건강을위해서너뜻력화자가짬마이အတွက်운동을하려고합니다아가사놓고유회타바레너아가사놓고새구ထားတယ်ပေါ့건강을위해서짬마이အတွက်아가사놓고အတွက်유회ထားတယ် 요즘아쿠틀어요즘아쿠틀어조금만일해도너네들이왜얼렁얼렁라이다네바실래빨리피곤해집니다.어ပင်မှန်လာတာက мян နေတာပေါเนาะ.너네들이얼렁얼렁라이운네ပင်မှန်လာ래လို့ပြော다.소로디외자리장고너마루아띠닛똥리မှန်အောင်စီပေး야마.블루시연ကောင်းမလဲ찌찌야.어인송음아쿠틀어얼렁얼렁얼렁리너네들놀라이다네루하ပင်မှန်လာ래.아이러 နနယ်ပြိမှလာပြီးဆိုငါမြတ်မကျမ်းပါဘူးလားဆိုပြီးတော့ဗာဖြစ်လဲကျမ်းမာရေကိုစိတ်ဝင်စားလာမှာပေါ့ဟုတ်တယ်ဟုတ်ကျမ်းမာရေကိုစိတ်ဝင်စားလာတဲ့ခါကျတော့ဘာလို့ခုရွေထားလဲအာငါဟိုအက္ခစားတော့လုတ်တော့မယ်ပေါ့ကျမ်းမာရေအတွက်အက္ခစားလုတ်တော့မယ်ဘလို့အက္ခစားလုတ်မလဲဆိုတော့နောက်ဆုံးမှာဆုံးဖြတ်ချက်ရွေးချယ်ချက်ကပါလဲငါယုံသွွားရင်လမ်းလျှောက်ပြီးသွားမယ်ဆိုရင်အဖြေကဘယ်လောက်ဖြစ်မလဲအဲ့တော့တအဲ့တော့ရရဂရနောက်ပြီးတော့သရနရရှိတဲ့ဟာဆိုတော့ရဂသနာဆိုတော့အဖြေကနံပါတ်3ဖြစ်မှာပေါ့ဒီလိုဖြေရတာဖြစ်ပါတယ် အဖြေကန ah ံပါတ်3ဖြစ်ပါတယ်။ပြန်စီကြည့်လိုက်ပါနော်။နောက်တစ်ပုဒ်ဖြေကြည့်ကြအောင်။နောက်တစ်ပုဒ်ကလည်းအတိုင်ပဲ။အောက်ပါတို့ကိုအစဉ်လိုက်မှန်ကန်စွာစီထားတာကိုရွေးပါတဲ့။အဲ့တော့အစဉ်လိုက်မှန်ကန်စွာစီထားဖို့အတွက်ဖတ်ကြည့်ကြရအောင်။가왜자바ပြောလဲဆိုတော့하교앞에서짱시마짱시마어린이교통사고어린이클래드ငယ်을ပြော다.클래엥의교통사고시머တော်다사မှု yin mtor dsam mu kleng ngai er ri ye yin mtor dsam mu ri ga ma ni nam ni da a mya ji phit de no chang shi ri ma so yin kle er ri yin mtor dsam mu mya yi phit par de toe nau pi ro orini ji ri kleng ngai er ri ga gap jagi doro ro na ol ttae do isseum ni ma do so ra ba de ho so do wa ba le le shi de le so de sga ye a shi ma tcha sga ga to khwa shi ya o mwo so di ga da le ri ko ga di lo point ri ri sin sa lo ya da bo no yut ye kleng ngai ri ga toe nau pi ro 도소레색아가래찌지라เนาะ배러마 प्रथ 마와자면편나요투쉐이마더쿠쿠비마디색아오동러야라도나우삐러오리니드리클링에르이가갑자기요득예지도로로나오다라마지보도로로소라까란고벼라보라마지보고나오우다트활라클레리야랜모트활라래칸묘리레시데디니아마도소라예도소라예디색아나색아나쿠와댄런사리버넘버똥똥찌지야오그래서라자모로 학교 앞에서 장시 마수이 운전할 때 까마온의 가마 까마온 와인에장시밖고야도 아래서 뭐너자시마 까마온의 가마 조심해야 합니다. 그유사야 매, 드리뷰야매래 어린이는 키가 작아서 클리야 키가 작아서 예쁘래 레장물로. 온전할때잘보이지않습니다.꼬가까마운이래서요.너도까마운이래처이마너도퇴차면면하고타에보이지않습니다.퇴차면면하지바우래.클링괴들이가예쁘대트외정좀몰로까마운래칸마너도퇴차면면하고소러.디리상을너마로변색지야오.블로시인가능믈래.응?범마로시네카가시야라보르믈라.알로아클링괴들이가클링괴들이가예쁘대트외정좀몰로퇴이면면하고 ตอบติดขึ้นมาบ่เนาะดีลู่ขึ้นมาบ่3 4ขึ้นมาบ่เท่าล่ะบ่ดีเนาะជីជីเอาคาราคารานาถาสิล่ะคารานาถาสิเอยเผียนำเบ็ดบ่เอลูเมียยามเนาะลู่สีตัวละคารานาถาเนี่ยเปลี่ยนสีตัวละคลีนเก๋ดิก็ดีชิดมาสู้ยังผิดเด้นำเบ็ด1บ่เนาะถ้าเกิดเปลี่ยนไม่สีป่ะတော့เนาะจมาอเฉ่งอองงี้หญ้าตัวขึ้นเอาต่อไปជីជីเอา 아อ로ป비로โอ이ผับพี่รอเบโกม사อูဖ이ည사်ပါတဲ့ဒီလ지지ပ 사람들은 루레가 아래 보통 좋아하는 텔레비전 프로그램을 볼때 보통 아냐 앳 르레 하 아냐 피 좋아하는 텔레비전 프로그램 아, 좋아하는 거 짜이 နှက် TV 프로그램 က찌래က마 TV 시즌 က찌래က마ည့်တဲ이 TV 시즌 ကိုကြ 조용히 봅니다 เนยนี้เนี่ยตึ๊ดๆสะเสะๆกะเลยจี้เด้โหใส่ဝင်ซ่า๋แล้วเลยซะတော့ဟုတ်တယ်မလားจูยงงี้จูยงงี้ဆိုတာตึ๊ดๆสะเสะๆกะเลยจี้ပါတယ်เด้กระโนนาธรรมดา ኡ รีคาซูฆาโรมิตาซูကတော့သူများတွေကတော့အဲ့လိုကြည်တယ်ဒါပေမဲ့ฆาโรมิตาซูကတော့다르니다မတူပါဘူးฆาโรတွေကတော့သူတို့လို့မဟုတ်ဘူးဗောနော်ฆาโรတွေကတော့သူတို့လို့မဟုတ်ဘူးမတူပါဘူးเด้ကောလတ်တစ်ခုပေးထားတယ်เนาะနောက်ပြီးတော့ဒီมาไลကောလတ်ရှိရယ်เนาะ duration わニュース이야기도하지만드라마와뉴스이야기도하지만드라마아슬란드웨의뉴스대딘의대딘의이야기뒤로어장님을에ပြော바데다비매ပြော비매보노이야기도하지만뒤로어장님을에ပြော데아샐란드웨장을에ပြော데대딘장을에ပြော데다비매바와아내의나네나야즈니의회사이야기얼럿장님이컴니장님아나로용마불로미노용마불로그랬다 ᄒ လား โกเน่โกเยสนีเยอเหล่าจองนี่โกเลยပြောပြီးတော့ကလေးတွေရဲ့จองจองเน่ကလေးတွေရဲ့จองมาเบ து เน่เบววาเน่เบกมะลีเยเบလို့ပေါ့ဟုတ်တယ်မလားจองจองนี่โกเลยပြောပါတယ်เดะไอ้တော့ดิตะญณามาตู่ပြောตวาดากะปုံမှန်โซยหลูเยโกใช้เน่ซัลแลนด้วยลานนี่เลยโซยติ๋ดိတ်ကလေးကြည့်ดาပေါ့สกาไม่ပြောပဲကြည့်ดาပေါ့สะยွန်ดซาကြည့်ดาแมโดมิตาวซอเอลูไม่ဟုတ်วูซัลแลนเน่จองเล่ပြောတယ်ตินจองเล่ပြောတယ်โกอเหล่าจองเล่ပြောတယ်โกสนีเยอเหล่าจองเล่ပြောတယ်ကလေးတွေจองจองเล่ပြောတယ်เดะทีวีကြည့်นี่เน่ပြောดาပေါ့เนาะไอ้တော့ 텔레비전소리를못들을때가있지만텔레비전소리 TV 를해야어쁜뭐 TV 를해야어쁜고못들을때가있어요.뭐짜야때에챙시데못들을때가있지만뭐짜래챙야싶으면미다소네어두두어두두뇌래디니아마하케하다서특쿠쿠어두두롯다버어포뷰다어두두롯다어두두뇌다버미다소네어두뇌하래디어칭가이시간이정말즐겁습니다.되게벼보고가오마래.야면어.아이러 ဒီမှာကွက်လပ်ကခနာသာရဆိုပြီးကွက်လပ်လေးခုရှိတယ်ဘယ်လိုမျိုးမျိုးလဲဖက်ကြည့်ကြအောင်ပါအောင်문장이들어갈곳အောက်ပဝကြအောက်ပဝကြဘယ်မှာလဲဒီမှာဝကြတစ်ချောင်းပေးထားတယ်အောက်ပဝကြအောက်ပဝကြကဒရောခိုင်း곳ဝေဟမနေရအောက်ကဝကြကဝေဟမနေရကိုရွေးပါတဲ့ဆိုတော့သူနေရာလေးခုဖောက်ပေးထားတယ်ဟုတ်တယ်ဟုတ်ခနာသရဆိုပြီးလေးခုဖောက်ထားတယ်ဒီဝကြကိုဒီလေးခုရဲ့ဘယ်နေရာမှာထည့်ရင်အဆင်ပြေမလဲလို့មေးတာเนาะဆိုတော့ ปาปาไปท่าเลยกิจจาทีวีโซน을보면서ทีวี찌인네데이야기를많이합니다.ทีวี찌인에서가리အများကြီးပြော래데.소러베나마แทရင်အဆင်ပြေမလဲ.ကားမှာแทงကောင်းမလား나마แทงကောင်းမလားဒါမှာကောင်းမလားရာမှာကောင်းမလား.소러ပြော더라바래.ပုံမှန်အဖြစ်ဆိုရင်လူ디야얼로찌ကြ다래.ทีวี찌인스가리အများကြီးပြော래소러ငါတို့မိသားစု가တော့못ดู우.ငါတို့မိသားစု가တော့ဒီ녀야마แท야라အဆင်ပြေမှာပေါ့. नंबर 1ဖြေရမှာပေါ့.เนาะ.ငါတို့မိသားစု가တော့ 비디오찍히는상황이아예별로래.드라마주인공을뼈대주인공을별로래.나로영웅주인공을별로래.클래리주인공을별로래.그래서아피야넘버1가아쉽게빠다.เนาะ나도보고싶으면찌지야오.이그드내용과같은것을고르십시오.그래.아이러디사바이의아장이야네.투다하고쥐바.디사바이의아장이야네투다하고쥐바.그래서팻지야오.아내와나는회사에다니고있습니다.스니데네저너네하데. common มีมาละหลุดไปแหละเฮาล่ะเออดิมาป่าเลยเบหน้านี่มาเลยตัวอ่ะโกเนี่ยโกษณีเนี่ยอลุอเจ้าเลยเปลยเลยสุดาบาเลย2รอบซะลงอลุหลุดเลยสุดาเปลยเลยดีกองอ่ะอเภอผิดมาปาเนาะได้มั้ยซ้อมได้ที่ผัดจริงๆมั้ยหน้านี้ก็บาเปลยเลยสุดาอูรีคาโดกุนดารึมโปรแกรมอุลโจอฮัมนิดางาโรมิดาซูกามะตูนีเด ทีว e ja ja ีซีเซนကိုကြိုက်ပါတယ်တဲ့မာတို့မိသားစုကမတူတဲ့ทีวีซีเซนကြိုက်တယ်အမေအဖေကသတင်းကြိုက်တယ်အော်အမေကဇာတ်လမ်းတွဲကြိုက်တယ်အဲ့လိုမျိုးပြောတာအဲ့ဒီတော့ဒိုမိသားစုကမတူတဲ့ทีวีပရိုဂရမ်တွေကိုကြိုက်တာတဲ့ရမယ်เนาะအဲ့ဒီတော့ဒါမဟုတ်ဘူးအဲ့ဒီအကြောင်းဒီမှာမပြောဘူးဟုတ်တယ်မလားနောက်တစ်ခုကထဲတဲ့ပြီးကြောင်းတဲမှုနဲ့ဒီทีวีကြောင်းမို့လို့가족이야기를못듣습니다မိသားစုရဲ့အကြောင်းနေမိသားစုကပြောနေတဲ့အကြောင်းတွေကိုမကြားရအောင် တီဗီကြံမလို့မိသားစုအကြောင်းအရာတွေကိုနားမထောင်နိုင်ဘူးမကြိုက်ဘူးဆိုတော့အဲ့လိုလေမပါဘူးเนาะ우리가족은텔레비전을같이보는것을싫어합니다.도미다수가 TV 어두지않다우မကြိုက်ဘူး။ဟာကောက်ကိုကြည့်မယ်။ဟုတ်တယ်မလား။အဲ့လိုမျိုးလေမဟုတ်ဘူးဆိုတော့အဖြေကဘလောက်ဖြေရမလဲ။ဖြေရ။ဘာဖြေမလဲ။တို့နှစ်ယောက်ဇလုံးက company မှာအလုလုတဲဆိုတဲ့နံပါတ်၁ကအဖြေဖြေရမှာပေါ့။ရမယ်နော်။ဒါကတူတာရွေးရမယ့်ကိုဖြစ်ပါတယ်။အဲ့တော့လေ့ကျင့်ခန်းကြည့်ကြအောင်။လေ့ကျင့်ခန်းက 우리가족은다릅니다라가은다릅니다알럽더레나도뒤로못고나도와서뒤로못고우리래뒤로소인뒤로ပြ로로ော자담에도아애루못고불로ပြောရင်바고통네서라은다릅니다알르더네우리가족은다릅니다도미다수화애루못고เนาะ도미다수화မတူပါဘူးဆိုတာကတော့ဒါဓာတ်ရိုက်ပါတာပြန်ထားပါပေါ့တကယ်သူဆိုလို့ရင်ငါတို့မိသားစုက애루못고불로ပြောတာ도미다수화애루못고불로통လဲ우리는다릅니다เนาะ우리가족은다릅니다알르တော့나ဖြစ်바래ပြီးတော့ 못들을때가있어요.못들을때가있어요.뭐잤라이때카리시데.못들을때가있어요.뭐잤라이때카리시데.에러다가못듣다닐아래몰라.마나못타우나로나못자다로못자라이다로버노.에러어체묘리릿시다데소인모모하이때가있어요.그래서가도네.못들을때가있어요.예지라가디자가롱뭐.때가있다.소레하도와. 조금만일해도조금만일해도맨날이얼렁얼렁라이용네.아라ตခုခုကိုဓာလေးပဲလှုပ်လိုက်용네ဆိုဖြစ်လို့တုံး네.조금만해도네동네.조금만일해도조금만공부해도맨날이사룩လိုက်တာ네.앵깟라래서불루동네.조금만공부해도디마서인조금만일해도얼로덧래리똥놓고감마레.ဓာလေး리챘타봐.เนาะ.အဲ့တော့နောက်သင်ခန်းစာမှာပြန်ပြီးတွေ့ကြမယ်။ အလုံးမဲ့တော်တော်ပြင်မှန်းသွားကြပြီလားအခုဆိုရင်ကျမတို့အလုံးတော့ပြီးသွားပြီဗောနောမိခုံးနေအကုန်လုံးပြီးသွားပြီဆိုတော့ပို့ပြီးတော့မှတ်မိသွားအောင်နည်းနည်းလေ့ကျင့်ခန်းလေးဆက်ပြီးလုပ်ကြည့်ကြမယ်လေ့ကျင့်ခန်းဆိုတာဘယ်လိုမျိုးလဲဆိုတော့အထွေထူးတော့မဟုတ်ပါဘူးနားထောင်တဲ့အတန်ဖိုင်တွေရှိတယ်မလားအဲ့ဒီအတန်ဖိုင်တွေကိုနားထောင်ပြီးတော့ကိုယ်တရားလိုလိုက်ပြောကြည့်ပြီးသွားတဲ့အခါကျရင်ဗမာလိုလည်းတစ်ခေါက်လိုက်ပြောကြည့်နားထောင်ပြီးတော့ဗမာလိုပြောကြည့်ပြီးတော့ကျမတို့ထုတ်ပြီးထားတဲ့အရေးကြီးတဲ့စကားလုံးတွေနောက်ပြီးတော့အသုံးတည့်မဲ့ ဘာသာပုံစံနေရှိတယ်မလားမိလေးဂျင်နန်နေအရာတွေကိုနည်းနည်းလောက်ငါးခေါက်လောက်အ ਨੇ ဆုံးဖတ်တာပေါ့အလွတ်စက်ထိုင်းပူကောင်းတာပေါ့เนาะနောက်ပြီးတော့ဖတ်တဲ့မိခွေးနေမှာဆိုလဲအတိုင်ပဲဖတ်တဲ့ပုဆာတွေရှိမယ်မလားအဲ့ဒီပုဆာတွေကိုလဲကိုကကုရလိုဖတ်ပြီးရဲ့ခါကျရင်မြန်မာလိုလဲပြောကြပြီးရဲ့ခါကျရင်သူ့ရဲ့အရေးကြီးတဲ့အတုံးနှုံးလေးတွေအဲ့ဒါလေးတွေကိုလဲပြန်ပြီးတော့စက်ထားပြေးပါเนาะအားလုံးပဲပြန်သွားကြပြီးယေစုတင်ပါတယ်